སངས་རྒྱས་སི་བསྟན་པ་འཛིན་སྐྱོང་སྤེལ་གསུམ་མཛད་དེ་བཞུགས་ཡོད་མཁན་ནི་མིང་སྲིང་ཕོ་མོ་རྒན་གཞོན་ཚང་མ་ལ་ཇུ་ལེ་ནང་བཀྲ་ཤིས་བདེ་ལེགས་ཞུ་ཡིན། ད་དེ་ཞག་བུད་ཚར་མཁན་ནི་ཟླ་གཅིག་གཉིས་ཤིག་ནས་ཡང་དང་ཧབ་ཏ་གཅིག་གཉིས་ཤིག་ནས་ཡང་ཀ་ལེ་ཡི་ཀ་རེ་བ་ནང་སྐུལ་མ་ཡང་ཡང་ཞུ་རག། དེ་ང་ཏང་ཡི་ཀ་ཆོས་ཤིག་ཡི་ཟུག་ཆོས་འབྲེལ་ཅིག་ཡི་ཟུག་ཞུ་ཐུབ་ན་ཞུ་ཡིན་ཅིག། དེ་ནས་ད་ཡོན་ཏན་གཞིར་གྱུར་མ་བོ་ནང་འབྲེལ་ཏེ་ང་ཏང་ཡང་ཉི་མ་རེ་རེ་དེ་ཞག་ལྔ་ནས་ཙོགས་ལ་ཉི་མ་རེ་རེ་ཁོ་རང་ཤོ་ལོ་ཀ་གཅིག་གཉིས་ཁོ་རང་ཙམ་ཞིག་ཆ་ནང་དེ་ཆ་མཁན་པོ་མཉམ་པོ་ཡང་དང་དག་ས་ཡང་ཡི་ཀ་དུས་ཤིག་ཕིངས་ཏེ་ཟུག་པ་ཞུ་ཡིན། ད་བཞི་པ་བོ་བཞི་པའི་འགོ་ཞིག་ཚགས་པ་ང་ཏང་མང་ཚར་མ་བསམ་སེ་ད་རེ་བ་ཙོགས་ཤིག་དེ་ཟུག་ཞིག་བཅོས་ཏེ་ན་ཡང་ཉི་མ་རེ་རེ་ཤོ་ལོ་ཀ་རེ་རེ་ཞུ་ཅེས་སི་བརྩོན་འགྲུས་བཅོ་ཡིན་ཇུ་ལེ། ད་མང་སྟེ་ཡང་རྒྱས་པ་རྒྱས་པ་ཆ་ན་དེ་ད་བདེན་པ་ཡོན་ཏན་གཞིར་གྱུར་མ་ཞུ་མཁན་པོ་ང་ཏང་ལམ་རིམ་མི་ནས་ཉམས་ལེན་དེ་ནང་ནས་ཡང་དམིགས་བསལ་ལ་མདོ་སྔགས་གཉིས་ཀ་རུ་ཚང་སེ་ཡོད་མཁན་ཅིག། དེའང་ང་ཏང་གསོལ་འདེབས་པའི་ཚུལ་ལ་ཧ་ལ་བཞུགས་སུ་ཡོད་མཁན་ནི་ཕྱག་དཔེ་ཧ་ལས་པའི་དཔེ་རྩ་ཅན་དེ་ནང་ནང་ད་བདེན་པ་ཁོ་རང་སྔན་མ་རྒྱལ་བ་རིན་པོ་ཆེ་ལྟད་མོ་ཞིག་ག་ནོ་ད་ཡང་དེ་རྐྱེན་ངན་ཅིག་ཡོད་ཚ་ཞིག་ག། ད་ང་ཏང་ནམ་རྒྱུན་ནས་ལྟད་མོ་རིག་ག་གནོད་པ་རིག་ཡོད་ན་ཙིའུ་རིག་ཡོད་ན་ང་ཏང་ཡང་མདོ་ཡང་དཔེར་ན་ཤེས་རབ་སྙིང་པོ་ཡིན་འགྲོ་དེ་ཙོགས་ལ་མདོ་མ་ནི་མང་པོ་ཞིག་འདོན་ན་མཛད་ད་ནོག། ད་དེ་ཟ་ནི་རྒྱལ་བ་རིན་པོ་ཆེ་དེ་ཀ་ཡོན་ཏན་གཞིར་གྱུར་མ་འདོན་ན་མཛད་ཅེས་དེ་ནམ་རྒྱུན་མི་རིགས་ཀུན་ནས་ཞུ་རུག། ད་ཡོན་ཏན་གཞིར་གྱུར་མ་ཞུ་མཁན་པོ་བདེན་པ་ཁོ་རང་ཅིག་ཉམས་ལེན་ཚང་མ་ཅིག་མདོ་སྔགས་གཉིས་ཀའི་ཉམས་ལེན་ཚང་མ་ཚང་སེ་ཡོད་མཁན་ཅིག། དེའང་ཅིག་གསོལ་འདེབས་པའི་ཚུལ་ལ་ཡ་ཚང་སེ་ཡོད་མཁན་ཅིག། དེ་ནས་ང་ཏང་ནམ་རྒྱུན་ནས་ཡ་མང་པོ་ཞིག་ག་ལྟད་མོ་རིག་ག་དགོན་པ་རིག་མཇལ་ལ་སྐྱོད་ད་འགྲོ་དེ་ཟུག་རིག་ག་ཡང་སྨོན་ལམ་བཏབ་སྟངས་བསམ་ན་ཝ་སྨོན་ལམ་ཅི་བཏབ་ཆོག་ག་ལ་བསམ་པ་ཅིག། དེ་ནས་ཡང་སྨོན་ལམ་ཚང་མ་མདོ་སྔགས་གཉིས་ཀའི་ཕྱོགས་ནས་ཡ་སྨོན་ལམ་མི་ཚུལ་ལ་ཡ་ཉམས་ལེན་ནང་སྦྱར་ཏེ་ཅིག་ཚང་སེ་ཡོད་མཁན་པོ་ང་ཏང་ཡོན་ཏན་གཞིར་གྱུར་མ་ཡིན་ནོག། དེ་ང་ཉིས་ཆ་མ་དེ་མ་ནི་མང་པོ་ཞིག་ག་ལོ་ཐོག་ག་འདོན་རྒྱུ་ཡོད་དེ་ནོག། དེ་སྔན་མ་ལ་དྭགས་ལ་དེ་ངོ་ཞིག་ག་སླེབས་ཟ་ནས་དེ་ན་མི་མང་པོ་ཞིག་གི་ཡང་ཡོན་ཏན་གཞིར་གྱུར་མ་ཡང་ལྡང་བཏང་སེ་མེད་བདེ་མོ་འདོན་རྒྱུ་འདུག་ག་ལེ། ད་དེའུ་འདོན་ན་ཙམ་མ་ན་ལ་ཨེ་ནས་ཅིག་དོན་བཟང་པོ་ཨེ་ནས་ཡིད་ལ་བསམ་མེད་བསམ་མེད་འདོན་རྒྱུ་ཡོད་མཁན་ཅིག་ནང་ཅིག་གསོལ་འདེབས་པའང་དོན་དག་ཡོད་མཁན་ནི་ཅིག་ཅི་ཞུ་དོན་དག་ཚང་མ་ཚང་སེ་ཡོད་མཁན་ནི་གསོལ་འདེབས་ཅིག་འདོན་རྒྱུ་བྱུང་ན་ཡང་སྨོན་ལམ་པའང་ཆ་ཚང་བ་ཞིག་འདོན་ཅེས་སེ་ཨི་ཟུག་ཞིག་ཆ་ནོག་བསམ་སེ། དེ་ནས་ང་ཡོན་ཏན་གཞིར་གྱུར་མ་མ་ལྡེ་མོ་རག། ང་ཏང་ཡོན་ཏན་གཞིར་གྱུར་མ་ཡོད་དགོས་ནི་ང་ལ་ཆེན། དེ་ནས་ང་ཏང་དུས་ཐོབ་ན་ཡང་ང་ཏང་ཁ་གྲངས་ཁ་གྲངས་པོ་བསྟེན་བཅོས་པ་འགྲིག། ད་ས་ང་ཏང་ཡོན་ཏན་གཞིར་གྱུར་མ་དུས་ང་ཏང་ཨི་ཟུག་ངམ་ཤིག་ག་ཟུག་ཞིག་བཅོ་ནང་ཨི་ཟུག་བཅོས་ཏེ་ད་ཉི་མ་རེ་རེ་ཤོ་ལོ་ཀ་རེ་རེ་ཙོགས་ཤིག་ཆ་དགོས་འདུག་ག། ཡང་གཉིས་གཉིས་པར་པ་ལ་གཉིས་གཉིས་ཆ་དགོས་ཤིག་འདུག་ག། ག་ད་དེའུ་ང་ཏང་བརྗོད་བྱ་ནང་ཨི་ཟུག་པ་ང་ཏང་བསྟེན་ལྷན་བྱོན་ཟེར་ཏེ་མདང་ནི་ཞུ་བ་ཙོགས་ལ། འོ་དེ་ཟུག་ད་དེ་རིང་ནས་ཕར་ལ་ང་ཏང་ཡོན་ཏན་གཞིར་གྱུར་མའི་ཆོ་ག་ང་ཏང་ཨི་ཟུག་བཅོ་ཅེས་སི་བརྩོན་འགྲུས་བཅོ་ཡིན། ད་ང་ཏང་ཡོན་ཏན་གཞིར་གྱུར་མ་ཅིག་དང་ད་དངོས་གཞིའི་ཆ་སང་ང་ལ་ཡ། ད་དངོས་གཞི་ང་ཏང་ཐོ་རེ་ནས་ཆ་ན། ད་དེ་རིང་སྔོན་འགྲོ་ཙོགས་ཤིག་ག་ཀུན་སློང་ག་ཟུག་གི་བཅོ་དགོས་ས་དེ་བོ་ནང་འབྲེལ་ཏེ་ངས་ཚིག་གསུམ་ཞུ་ཡིན་བསམ་ཞུ་ལེ། ད་བདེན་པ་རང་ཡིན་ན་བཞུགས་སུ་ཡོད་མཁན་ནི་ཡིན། ང་ཏང་སངས་རྒྱས་ཀྱི་བསྟན་པ་འཛིན་སྐྱོང་སྤེལ་གསུམ་མཛད་མཁན་ཚང་མ་ལ་ཡ་སྙིང་ཁོང་རུས་པའི་གཏིང་ནས་ཐུགས་རྗེ་ཆེ་བཀའ་དྲིན་ཆེ་ཞུ་ཡིན། བདེན་པ་ཨི་ད་མདང་དེ་རིང་ཡ་པའི་ལས་མང་པོ་ཡོད་མཁན་ནི་དུས་པའི་ཀ་པའི་ཚང་མ་མ་ནི་ཕྱག་ལས་མ་ནི་མང་པོ་ཡོད་མཁན་ནི་དུས་ནང་འཛམ་གླིང་དེ་བའི་ནང་ཡང་ང་ཏང་དུས་ཕིངས་ཏེ་ཡ་སངས་རྒྱས་བསྟན་པ་འཛིན་སྐྱོང་སྤེལ་གསུམ་མཛད་མཁན་བོ་སྙིང་ཁོང་རུས་པའི་གཏིང་ནས་ཐུགས་རྗེ་ཆེ་དང་བཀྲ་ཤིས་བདེ་ལེགས་ཞུ་ཡིན་ཚང་མ་ལ། ད་དེ་བོ་ང་ཏང་མཛད་དགོས་ཤེས་ཡང་ཏན་ཏན་ཡིན་ནོག་ཅེས་ཞུ་ན་ང་ཏང་པའི་ཁོ་རང་མདང་དེ་རིང་ང་ཏང་ཡོད་མཁན་ནི་མི་ལུས་རིན་པོ་ཆེ་ཅི་ཚང་མ་ཚང་སྟེ་ཡོད་མཁན་ཅིག། དལ་བ་བརྒྱད་འབྱོར་བ་བཅུ། ཅིག་ཡོན་ཏན་ཚང་མ་པའི་ད་ཚང་དགོས་ཤེས་ཅན་ཚང་མ་ཚང་སྟེ་ཡོད་མཁན་ཅིག། དེ་ཡང་པའི་ང་ཏང་པའི་ཐོབ་དཀའ་བ་ཡང་ན་རྙེད་དཀའ་བ། དལ་འབྱོར་རྟེན་བཟང་མི་ལུས་རིན་པོ་ཆེ་ཐོབ་པ་གཅིག་པོ་མ་ན་ལ། མཇལ་དཀའ་བ་སངས་རྒྱས་ཀྱི་བསྟན་པ་དང་མཇལ། དེ་ནི་འཕྲད་དཀའ་བ་ཐེག་པ་ཆེན་པོའི་དགེ་བའི་བཤེས་གཉེན་དང་འཕྲད། དེའུ་ཙམ་མ་ན་ལ་དེ་ནི་རང་ར་ཕྱོགས་ནས་ཡང་ཅིག་དད་པ་དམ་ཚིག་ཤུགས་ཆེན་མོ་ཡོད། སངས་རྒྱས་སི་བསྟན་པ་དང་སངས་རྒྱས་སི་གསུངས་པའི་ཆོས་ལ་ཡ་དད་གུས་དང་ཡིད་ཆེས། མ་ཚད་རང་རང་ཅིག་སློབ་སྦྱོང་ཅོ་ཅེས་སི་ཡང་ན་སངས་རྒྱས་སི་ཆོས་ལ་ཡ་ཐོས་བསམ་མཛད་ཅེས་སི་རྣམ་དཔྱོད་དང་མང་ཉུང་མང་ཉུང་ཞིག་ཡོད་དེ། ད་དེ་ཟུག་དུས་ཤིག་ག་ད་རང་རང་མི་ཚེའི་ནང་ནས་ཉི་མ་ཉི་མའི་ནང་ནས་པའི་ཉི་མའི་དུས་པོ་ཚང་མ་རོབ་ཅིག་ཆོས་དང་ལྡན་པ་ཞིག་ཡང་ན་དོན་དང་ལྡན་པ་ཞིག་མ་མཛད་ད། དེ་ནས་རྒྱུ་ནོར་ལོངས་སྤྱོད་དེ་ཟུག་ཞིག་གི་ཕི་ཡ་ཅིག་མགོ་འཁོར་ཏེ། དེ་ནས་དེ་འཇིག་རྟེན་ནི་བྱ་བའི་ནང་པའི་དུས་པོ་ཚང་མ་མ་ས་ལ་དེ་ནས་བདེན་པ་ཁོ་རང་ཆོས་ཕྱོགས་ཀ་སངས་རྒྱས་སི་བསྟན་པ་འཛིན་ཅེས་སི་ཐོག་ག་དུས་སལ་ཅེས་པོ་འཛིན་སྐྱོང་སྤེལ་གསུམ་མའི་ཕྱོགས་ཀ་དུས་ཕིང་ང་མཛད་དེ། དེའི་ཕྱོགས་ཀ་དུས་མང་ཉུང་ཞིག་སལ་ཐུབ་ཅེས་པོ་བདེན་པ་ཁོ་རང་ང་དང་ཚང་མའི་བསོད་ནམས་ཏན་ཏན་ཡིན་ནོག། ད་དེ་བོ་ཡང་མང་པོ་ཞིག་གི་སངས་རྒྱས་སི་གསུང་བོ་སློབ་སྦྱོང་མང་ཉུང་ཞིག་མཛད་ནའང་འདྲ། ཡང་ན་ཅིག་ཐོས་པ་མང་ཉུང་ཞིག་མཛད་ནའང་ད་དེ་ཐོས་པའི་དོན་བོ་ཡང་ཅིག་ཡང་བདེན་པ་ཁོ་ར་ཉམས་ལེན་ནི་ནང་ཁྱེར་ལ་ཙ་པིག་ཞིག་དཀགས་པོ་ཉམས་ལེན་ནི་ནང་ཀ་ཟུག་གི་ཁྱེར་ཆོག་ག་ལ་བསམ་མཁན་ཅིག་ཡང་སེམས་ནི་ནང་དེ་ཟུག་དགོན་མཁན་ཏན་ཏན་རང་ཡོད་འགྲོ། ད་ཕྱོགས་གཅིག་ནས་ཞུ་ན། ཉེ་ཞའི་ཡིན་ན་ཅིག་ཐོས་བསམ་མཛད་ཅེས་པོ་ཁོ་རང་སངས་རྒྱས་སི་བསྟན་པ་འཛིན་ཚུལ་ཅིག་ཅིག་དེ་བོ་ཡིན་ཀྱག། ང་དང་མཛོད་དེ་ན་སློབ་དཔོན་དབྱིག་གཉེན་དུས་རབས་གསུམ་པ་བཞི་པ་ཞིག་གི་ནང་གསུང་ང་མཛད་མཁན་ནི་མངོན་པ་མཛོད་དེ་ན། སྟོན་པའི་དམ་ཆོས་རྣམ་གཉིས་ཏེ། ལུང་དང་རྟོགས་པའི་བདག་ཉིད་དོ་ཟེར་ཞུ། དེ་འཛིན་བྱེད་པ་མ་བྱས་པ་སྒྲུབ་པར་བྱེད་པ་ཁོ་ན་ཡིན་ཞུ། སངས་རྒྱས་སི་བསྟན་པ་ཞུ་མཁན་པོ་ལུང་ངི་བསྟན་པ་ནང་རྟོགས་པའི་བསྟན་པ་གཉིས་མ་ནས་མེད་ཀྱག་ཞུ་ཞུ། སངས་རྒྱས་སི་བསྟན་པ་ཞུ་ནའང་མ་ཞུ་ནའང་ཡང་ན་ལུང་ངི་བསྟན་པ་ཡིན་ནོག་ཡང་ན་རྟོགས་པའི་བསྟན་པ་ཡིན་ནོག། ཅིག་ང་དང་ནམ་རྒྱུན་ནས་སངས་རྒྱས་སི་བསྟན་པ་དར་གྱུར་ཅིག་ཟེར་མཁན་ནི་སངས་རྒྱས་སི་བསྟན་པ་བོ་ཡང་ན་ལུང་ངི་བསྟན་པ་ཡིན་ནོག་ཡང་ན་རྟོགས་པའི་བསྟན་པ་ཡིན་ནོག་ཟེར། ད་སངས་རྒྱས་སི་བསྟན་པ་འཛིན་སྐྱོང་སྤེལ་གསུམ་མཛད་ད་ན་ཡང་ན་ལུང་ངི་བསྟན་པ་བོ་དེ་ཟུག་མཛད་དགོས། ཡང་ན་རྟོགས་པའི་བསྟན་པ་བོ་དེ་ཟུག་མཛད་དགོས། དེའི་ནང་ནས་ཡང་ལུང་གི་བསྟན་པ་བོ་འཛིན་སྐྱོང་སྤེལ་གསུམ་ཡང་ན་ལུང་གི་བསྟན་པ་བོ་འཛིན་ཚུལ་བོ་ཀ་ཟུག་ཞིག་ནོག་ཞུ་ན་མཉམ་པོ་དེ་འཛིན་བྱེད་པ་མ་བྱས་དང་ཞུ་ཅིག་ཅི་ཞུས་ཏེ་ནོག་ཞུ་ན། སངས་རྒྱས་ལུང་གི་བསྟན་པ་བོ་ཐོས་བསམ་སློབ་གཉེར་མཛད་ཅེས་པོ་ཡིན་ནོག་ཟེར་ཅིག། ང་དང་ཐོས་པ་མཛད་ཅེས། བསམ་པ་མཛད་ཅེས། སློབ་གཉེར་མཛད་ཅེས། འོ་དེ་ཚོ་ལུང་གི་བསྟན་པ་འཛིན་ཚུལ་བོ་དེ་ཟུག་ཡིན་ནོག་ཟེར་ཅིག། དེ་བདེན་པ་རང་ཡིན་ཚུལ་ང་དང་སངས་རྒྱས་སི་གསུང་ཡིན་འགྲོ། ཡང་ན་གསུང་རབ་ཀ་ཟུག་ཞིག་ཡིན་ཀ་ས་སངས་རྒྱས་སི་གསུང་ཡིན་འགྲོ། ཡང་ན་ང་དང་དེ་འགྲེལ་བ་དེ་ཚོ་ཞིག་ང་དང་ཁ་འདོན་མཛད་ད་འགྲོ། ཡང་ང་དང་དེ་བོ་ཅིག་བློ་འཛིན་མཛད་ད་འགྲོ། ཡ་ཅོ་ཅེས་བློ་འཛིན་མཛད་ད་འགྲོ། དེ་ན་ཙོགས་ལ་དེའི་ཐོག་ག་ཡང་ང་དང་ཐོས་པ་ང་དང་དེ་ངོ་རེ་ནས་གསུང་ཆོས་ཉན་ན་ཙོགས་ཡིན་འགྲོ། ཡང་དེའི་ཐོག་ང་དང་བསམ་པ་ཐུགས་བསམ་ས་ལ་ཙོགས་ཡིན་འགྲོ། དེ་ཚང་མ་ང་དང་ཅིག་ལུང་གི་བསྟན་པ་འཛིན་པའི་ཆོ་ག། ལུང་གི་བསྟན་པ་འཛིན་ཚུལ་བོ་དེ་ཟུག་ཡིན་ཀྱག། དེ་ཟུག་མཛད་ན་དེ་ནི་ལུང་གི་བསྟན་པ་འཛིན་ཏེ་ཡང་ན་སངས་རྒྱས་སི་བསྟན་པ་འཛིན་ཏེ་ཡིན་ཀྱག། འཛིན་ཏེ་ཟུག་ན་ཉམས་མ་ཞུགས་ག་བོར་ཏེ། འོ་དེ་ཟུག་ཞིག་ཡིན་ཀྱག་ཞུ་ལེ། ད་དེ་ཟུག་བདེན་པ་ཁོ་རང་ཚང་མས་ཡིན་ན་མཛད་དེ་ཡོད་དེ་ནོག། དེ་བོ་པའི་ཐུགས་རྗེ་ཆེ་རྗེས་སུ་ཡི་རང་ཞུ་ཅེས་ཡིན། དེ་དེ་བོ་ནང་མཉམ་པོ་མཉམ་པོ་ང་དང་ཚང་མས་དག་ས་ཉམས་ལེན་ཅོ་ག་ནས་ཆོས་པོ་ཐེག་པ་ཆེན་པོའི་ཆོས་དེ་ནང་ནས་ཡང་ཅིག་གསང་སྔགས་ཀྱི་ཆོས་ཅིག་མཉམ་པོ་ཡོད་ཀ་ནས་ཐེག་པ་ཆེན་པོའི་ཆོས་པོ་ཡིན་ཀྱག། དེ་ཙོགས་སེ་ཐེག་པ་ཆེན་པོའི་ཆོས་པོ་ཐོས་བསམ་ཀ་ཟུག་ཞིག་མཛད་ད་ན་ཡང་དེ་ནི་ཀུན་སློང་པོ་མ་ཧ་ལས་པའི་ཁག་ཅན་ཡིན་ཀྱག། ཅི་ཞུ་ན་ཀུན་སློང་པོ་མེད་ན་དེ་ནི་ཆོས་པོ་ང་དང་ཅོ་ཡིན་ཡོད་ཀ་ནས་ཆོས་པོ་ཆོས་ལ་ཆ་མེད་ཀྱག་ལེ། ང་དང་ཆོས་པོ་ཆོས་ཤིག་འགྱུར་ར་ལ་བདེན་པ་ང་དང་ཅོ་ག་ནས་ཆོས་ཆོས་ཏེ་ཡིན་བསམ་ཀ་ནས་ཅི་ཅོ་ག་པོ་ཆོས་ལ་འགྱུར་ར་ལ་ང་དང་ཀུན་སློང་པོ་མ་ཁག་ཅན་ཡིན་ཀྱག་ལེ། དེ་ནས་ཀུན་སློང་པོ་ད་ནམ་རྒྱུན་ནས་ད་ནི་སྔན་མ་ཡིན་ན་མང་པོ་ཞུ་ཡང་ཞུས་ཏེ་ནོག་ལ། ད་ཡང་ཡང་སྐྱོར་ཅིག་ཞུ་ན་ཁག་ཅན་སོང་པ་སང་ཡང་སྐྱོར་ཅིག་ཞུ་ན། ང་དང་སྟིང་མ་ང་ལ་དང་ལ་ཡ་སྐྱེ་ཤི་ད་སྟིང་མ་དམྱལ་བ་ཡི་དྭགས་དུད་འགྲོ་སྐྱེ་ན་སྡུག་བསྔལ་མ་ནས་མི་རུག་པས། མི་ཞིག་ག་མ་སྐྱེ་ན་མ་ནས་ཡོང་ཅེས་མི་རུག་ སོང་པ་སང་པའི་མི་ལུས་རིན་པོ་ཆེ་ཞིག་ཐོབ་ན་བསམ་པའི་རེ་བ་ཞིག་མཛད་དེ། དེ་ནས་ང་ཏང་ཕྱག་མཆོད་མེ་ཕུལ་ཅེས་ཨིན་འགྲོ། སྐོར་ར་ཕུལ་ཅེས་ཨིན་འགྲོ། དེ་ནས་འོ་ཙོགས་ལ་ཡ་ཨིན་ནའང་ང་ཏང་ཐོས་བསམ་མཛད་ཅེས་ཨིན་འགྲོ། སངས་རྒྱས་སི་གསུང་ང་ཐོས་པ་མཛད་ནའང་འདྲ། ཅིག་གསུང་ན་ཅིག་མ་ནེ་མེད་ན་ཡང་ག་ཟུག་ཞིག་མ་ནེ་མེད་ན་ཡང་དེ་བོ་ང་ཏང་ཉན་ཅེས་ཨིན་འགྲོ། སྐར་མ་ 2 ཉན་ནའང་འདྲ། སྐར་མ་ 3 ཉན་ནའང་འདྲ། དེ་སངས་རྒྱས་སི་བསྟན་པ་ཉམས་མ་བཅུག་པ་འཛིན་ཏེ་ཨིན་འགྲོ། ཏན་ཏན་ཨིན་ཚུགས། ད་དེ་ཟུག་ག་ཟུག་ཞིག་མཛད་ན་ཡང་དེ་བོ་ང་ཏང་དེ་བོའི་ཁ་ནེ་ང་དགེ་བ་ཞིག་ཐོབ་པ་ནོག། ང་ཕན་ཐོགས་ཤིག་ཡོད་ཀྱག། ང་ཡི་ཟུག་ཞིག་ཡོད་ཀྱག། སོང་པ་སང་དེ་བོའི་ང་ཏང་པེ་དེ་ཟུག་བཅོས་ན་ང་ཏང་སྟིང་མ་མི་ལུས་རིན་པོ་ཆེ་ཐོབ་པ་ནོག། མི་ལུས་ཤིག་ཐོབ་པ་ནོག་བསམ་ན་ཆོས་ཏན་ཏན་འགྱུར་ར་ཀྱག་ལ། དེ་ཆོས་ཆུན་པོ་འགྱུར་ར་ཀྱག་ད། ཆོས་སེ་དེ་ནི་ད་ཅི་ཟེར་ན་དེ་བོ་རང་རང་གཅིག་པའི་ཕི་ཡ་སོང་ང་། རང་རང་གཅིག་པའི་ཕི་ཡ་ཨིན་ན་ཡང་འབྲས་བུ་བོ་ཡང་དུས་པའི་ཡུན་རིང་སོད་ཀྱག་ཟེར་ན་མེད་མཁན་ཅིག། སྟིང་མ་མི་ལུས་ཤིག་ཐོབ་ཤིག་ག་ལ་ཟེར་ན་མི་ལུས་པོ་མང་པོ་འཚོ་ན་མ་ནེ་ལོ་ 100 ཞིག་འཚོ་མཁན་བཅོ་ན་ཡང་དེ་ནི་ང་ཏང་ཨི་ལོ་ 100 ཞིག་པ་ནི་རང་ར་དོན་དག་ག་བཅོས་ཏེ་ཨིན་མཁན་བོ་ཡང་ལོ་ 100 ཞིག་ཚག་པ་མ་ནེ་བསམ་པ་ཐུགས་བསམ་སལ་མ་ཉན་མཁན་ཅིག་སོང་ང་ལེ། དེ་བོ་ང་ཏང་ཆོས་ཆུན་པོ་ཨིན་ཀྱག། ཆོས་ཏན་ཏན་ཨིན་ཀྱག་ལེ། དེ་ནས་ང་ཏང་དེ་བས་སང་ཆོས་རྒྱ་ས་ཞིག་དང་ཡི་ཟུག་ཞིག་ཅོ་མཁན་གུན་ནི་ཀ་ཟུག་ཐུགས་བསམ་སལ་ལ་ཀྱག་ཞུ་ན། དེ་ནས་ང་པེ་འཁོར་བའི་ནང་མི་ལུས་ཐོབ་སང་མ་ནེ་སྐྱིད་པོ་མ་ནེ་མི་རུག། ཐོབ་ན་ཡང་སྐྱིད་ལོ་ 100 ཞིག་མ་ནེ་མེད་ཀྱག། སོང་པ་སང་དེ་ཨི་འཁོར་བའི་ནང་ནས་ཐར་ན་མ་ནེ་ཡོང་ཅེས་མི་རུག། ལྷ་དང་མི་ཡ་སྐྱེ་ན་ཡང་པེ་སྡུག་བསྔལ་རྐྱང་འདུག། སོང་པ་སང་ཨི་འཁོར་བའི་ནང་ནས་ཐར་རེ་མ་ནེ་ཡོང་ཅེས་མི་རུག། སོང་པ་སང་ངའི་དགེ་བ་ཨི་ཅོ་མཁན་བོ་ངའི་ཆོས་ལ་ཉན་ཅེས་ཨིན་འགྲོ། དེ་ན་ཙོགས་ལ་ཡ་ཕྱག་མཆོད་མེ་ཕུལ་ཅེས་སི་དགེ་བ་ཅི་ཚང་མ་བོ་དེ་པེ་ཁོང་འཁོར་བ་ནས་ཐར་ཤིག་ཟེར་ཏེ་རེ་བ་དེ་ཟུག་ཞིག་མཛད་དེ་ཡང་ན་ཀུན་སློང་བོ་ཐུགས་བསམ་དེ་ཟུག་ཞིག་སལ་ཏེ་ང་ཏང་དེ་བོ་ཆོས་ཀ་ཟུག་ཞིག་ཅོ་ན་ཡང་དེ་བོ་སྐྱེས་བུ་འབྲིང་ངི་ཆོས་ཞུ་ནོག། དེ་ང་ཏང་རང་རང་དོན་དག་ད་ཨིན་ནོག་པ། ཨིན་ན་ཡང་རང་རང་དོན་དག་པོ་ལོ་ 100 ནང་ 1000 པའི་ཕི་ཡ་མ་ན་ལ་དེ་ནི་པད་ཁོ་རང་ང་ཏང་རང་རང་སྡུག་བསྔལ་མི་ཡོང་ཅེས་སི་ཐུགས་བསམ་དེ་ཟུག་ཞིག་སལ་པ་སང་སྡུག་བསྔལ་ལས་འཁོར་བའི་སྡུག་བསྔལ་ལས་ཐར་ཅེས་སི་ཐུགས་བསམ་དེ་ཟུག་ཞིག་སལ་པ་སང་དེ་ད་ཅི་དེ་ཆོས་པའི་སང་སྐྱེ་བ་སྟིང་མ་མི་ཡ་སྐྱེ་ན་བསམ་མཁན་ནི་ཆོས་པའི་སང་དག་ས་དེ་བོ་ཆོས་རྒྱ་ས་རེ་འགྱུར་ར་ཀྱག། ཆེ་རེ་འགྱུར་ར་ཀྱག། ང་ཏང་ཕན་ཡོན་བོའང་ཆེ་ཐོབ་པ་ཀྱག་ལེ། ང་ཏང་ཡོན་སྐོར་ར་གཅིག་ཕུལ་ཅེས་ཨིན་ནའང་འདྲ། ཕྱག་མཆོད་མེ་གཅིག་ཕུལ་ཅེས་ཨིན་ནའང་འདྲ། ཡ་སྐར་མ་གཅིག་མ་ནེ་ཆོས་ལ་ཉན་ཅེས་མ་ཆ་ནའང་འདྲ། དེ་བོའི་ང་ཏང་བསོད་ནམས་བོ་ཏན་ཏན་ཆེ་ཐོབ་པ་ཀྱག། ད་ང་ཏང་ཆོས་པོ་ད་ང་ཏང་དག་ས་ང་ཏང་ལ་དྭགས་ལ་དར་ཡོད་མཁན་ནི་ཆོས་པོ། ང་ཏང་ཕ་མེས་པོ་ནས་ཡང་དར་ཡོད་མཁན་ནི་ཆོས་པོ། དྲིན་ཅན་རྩ་བ་བླ་མ་གུན་ཡང་ཡང་ཕེབས་ཏེ་ང་ཏང་ཅིག་ལོ་པེ་ 500 600 ནས་ཡང་པེ་ཤུགས་ཆེན་མོ་དར་ཡོད་མཁན་ནི་ང་ཏང་ཆོས་པོ་ཐེག་པ་ཆེན་པོའི་ཆོས་པོ་ཨིན་ཀྱག་ལེ། ད་ཐེག་པ་ཆེན་པོའི་ཆོས་ཞུ་མཁན་པོ་ཀ་ཟུག་ཞིག་ཞུ་ན། ང་ཏང་ད་ང་རང་གཅིག་པོ་སྐྱེ་བ་སྟིང་མ་ཟུག་མ་བསམ་མ། ང་རང་གཅིག་པོ་པེ་པད་ཁོ་རང་འཁོར་བ་ནས་ཐར་ཅེས་སི་བསམ་པ་ཐུགས་བསམ་དེ་ཟུག་ཞིག་མ་སལ་ལ་ཡ། སེམས་ཅན་ཚང་མའི་ཕི་ཡ་ད་སེམས་ཅན་ཚང་མ་ཅིག་འཁོར་བའི་སྡུག་བསྔལ་ལས་ཐར་དགོས་ཤེས་འདུག། ཁོ་ར་དེའུ་དེ་དག་ས་ནས་ངས་ཅང་ཅོ་ཐུབ་ཅེས་མ་ནེ་མི་རུག། རང་ང་ཐར་ན་རང་རང་ཕ་མ་དགེ་རྒན་ཕྲུ་གུ་གུན་ནང་ཅིག་ད་ཡ་ཏོ་ཅིག་སྡུག་བསྔལ་ནས་ཐར་ཅེས་སི་ཡ་ཏོ་ཅོ་ཅེས་སི་དེ་ཟུག་ནུས་པ་ཞིག་གང་མི་རུག། སོང་པ་སང་སངས་རྒྱས་སི་གོ་འཕང་མ་ཐོབ་ཚག་པ་དེ་ནི་པེ་སེམས་ཅན་ཚང་མའི་དོན་ཅོ་ཅེས་པོ་མ་ནེ་ཐུབ་ཅེས་མི་རུག། ང་སངས་རྒྱས་སི་གོ་འཕང་ཞིག་ཐོབ་ན་དེ་བདེན་པ་ཁོ་རང་སེམས་ཅན་ཚང་མའི་དོན་ཅོ་ཐུབ་ཅེས་ཞིག་འདུག། སངས་རྒྱས་སི་སྡོམ་པ་གོ་འཕང་པོ་པེ་ཏན་ཏན་ཐོབ་དགོས་སོ། དེ་དེའུ་ཐོབ་ཅེས་སི་ཕི་ཡ་དེ་ནི་ཚོགས་བསགས་སྒྲིབ་སྦྱང་མ་ཅོས་ན་མ་ནེ་ཡོང་ཅེས་མ་ནེ་མི་རུག། དེའུ་ཕི་ཡ་སྐོར་ར་ཞིག་སྐོར་ཏེ་ཨིན། དེའུ་ཕི་ཡ་ཕྱག་ཅིག་ཕུལ་ཨིན། དེའུ་ཕི་ཡ་ཡོན་ཆབ་ཞིག་ཕུལ་ཨིན། དེའུ་ཕི་ཡ་བསང་གསུར་ཅི་ཞིག་ཕུལ་ལ་ནང་དེའུ་ཕུལ་ཨིན། དེའུ་ཕི་ཡ་དེ་ནི་ང་ཨི་ཀ་ཆོས་སི་ཐོག་ག་སློབ་སྦྱོང་ཞིག་ཅོས་ཏེ་ཨིན། དེའུ་ཕི་ཡ་ད་ང་ཏང་ཨི་ཆུན་ནི་ཕར་ལ་བསགས་དགོས་པ་སང་པེ་ཐོས་པ་ཆུན་ཅིག་མ་ནེ་ཅོ་ཅེས་མ་ཆ་ནང་དེ་དེའུ་ཕི་ཡ་ཅོས་ཏེ་ན་ལ་བསམ་པའི་ཐུགས་བསམ་དེ་ཟུག་ཞིག་སལ་ན་དེ་ནི་ཆོས་པོ་ཐེག་པ་ཆེན་པོའི་ཆོས་སུ་འགྱུར་ར་ཀྱག། ཉམས་ལེན་པོའང་དེ་ནི་ཉམས་ལེན་ཚང་མའི་ནང་ནས་མཐོ་ཤོས་ཀྱི་ཉམས་ལེན་པོ་འགྱུར་ར་ཀྱག། དགེ་བ་བོའང་པེ་གྲངས་སེམས་ཅན་ནི་གྲངས་མ་ནེ་མེད་པ་སང་གྲངས་མེད་དེ་སེམས་ཅན་སོང་པ་སང་དགེ་བ་མ་ནེ་གྲངས་མེད་བསགས་ཅེས་དེ་ཟུག་ཡོང་བ་ཀྱག་ལེ། ང་ཏང་ཅོ་ཅེས་པོ་མཆོད་མེ་གཅིག་མ་ནེ་མ་ཕུལ་ན་ཡང་ཨེ་ནི་ང་ཏང་ཀུན་སློང་པོ་ཐུགས་བསམ་ང་ལ་ག་ཟུག་ཞིག་སལ་དགོས་ས་དེ་ཡོད་ཀ་ནི་ཏན་ཏན་ཁོ་རང་ཨི་ཟོ་ཅིག་གི་ཁྱད་ཏན་ཏན་ཡོང་བ་ཀྱག་ལེ། ད་དེ་ཙོགས་སེ་བསམ་པའོ། ང་ཏང་ཨི་ཟུག་ཞིག་བསམ་པ་ཨི་ཟུག་ཞིག་ཁུར་དགོས་ཟེར་ནོག་ཞུ་ཡིན་ཅིག་ད་དེ་ན་མ་ནེ་ཨིན་ན་མ་ནེ་མང་པོ་ང་ཏང་ཨི་ཟུག་སོང་སེ་འགྲོ། ཉེ་ཞ་ཡང་པེ་བརྒྱ་སྟོང་ས་ནས་ཏན་ཏན་ས་ནས་ཡོད་འགྲོ་བསམ་མ་རག། ཡིན་ན་ཡང་ད་སེམས་མེད་ན་གལ་ཏེ་ཤུགས་ཆེན་མོ་ཞིག་ ཐུབ་པའི་སེམས་ཅན་ཚང་མའི་དོན་དག་སངས་རྒྱས་སི་གོ་འཕང་ཞིག་མ་ཐོབ་ན་མ་ནེ་ཡོང་ཅེས་མི་རུག། ད་དེ་རིང་ཅི་ནས་ཡང་པའི་སེམས་ཅན་ཐམས་ཅད་སྡུག་བསྔལ་ལས་ཐར་ཅེས་སི་ཕིའ་ངས་ཅི་གཏོང་ཞིག་ཅོ་ཡིན་བསམ་མཁན་ནི་བསམ་པའོ་ཤུགས་ཆེན་མོ་ཡོང་དགོས་ཤེས་པོ་མ་ནེ་ཁག་ཅན་ཡིན་ནོག། ད་དེའུ་ཀ་ཟུག་གི་ཡོང་ང་ནོག། དེ་ཡོང་ཅེས་སི་ཐབས་ཅི་ཡོད་ཀྱག་ཞུ་ན། སྤྱིར་བཏང་ནི་བྱང་ཆུབ་ཀྱི་སེམས་སྐྱེ་ཚུལ་ལ་ཐབས་དགོས་ནི་ནོག། ད་དེ་ནང་ནས་ཡང་ད་ཐབས་སྡུག་གོ་བདེ་མོ་ཞིག་ཅོས་སེ་བཤད་ན། ང་ཏང་མ་གྱུར་སེམས་ཅན་ཐམས་ཅད་ཟེར་ཅིག་ཡང་ཡང་ཞུ་ནོག། ད་བདེན་པ་ཁོ་རང་མ་གྱུར་ཀ་ནས་ང་ཏང་ཨི་སྐྱེ་བ་ནས་ཐུགས་བསམ་སལ་ན་ཡང་ལོ་40་50་ཞིག 60་70་ཞིག་ཚར་འགྲོ། ཡ། ཅིག་མང་པོ་མ་ནེ་མང་པོ་ཚོ་ན་80་ནས་100་ཡི་ཚག་པ་ཚོ་འགྲོ། ད་དེའི་ཚོ་ག་ནས་ཐུགས་བསམ་སལ་ན་ཨི་ལོ་100འི་སྔ་ལ། ཉེ་རང་ལོ་100་པ་ཞིག་ཡིན་ན་ཡང་ཐུགས་བསམ་སལ་ན་ཨི་ལོ་100འི་སྔ་ལ་ཡང་ང་ཏང་སྐྱེ་བ་གཞན་མ་ཞིག་ག་ཡོད་དེ་ནོག། ཉེ་རང་ལོ་30་ཡིན་ན་ཉེ་རང་ལོ་31་གི་སྔ་ལ་ཡང་དེ་ངོ་ཞིག་ནས་ཡོད་དེ་ནོག། དེ་ནས་ཡང་དེ་ངོ་ཞིག་ནས་ཡོད་མཁན་པོ་ང་ཏང་རྡོ་ནང་ལྕང་མ་མན་པ་སང་། ཡང་ང་ཏང་སེམས་ཅན་ཞིག་གི་ཚུལ་ལ་ཏན་ཏན་དེ་ངོ་ཞིག་ནས་ཡོད་དེ་ནོག། དེའུ་ཡོད་ད་ན་མཉམ་པོ་ཡང་དེ་ངོ་ཞིག་ནས་སྐྱེས་མཁན་ཅིག་གཞན་མའི་ཅིག་བརྩེ་བའི་ཡོག་ག་སྐྱོང་སྟེ་དེ་ཟུག་མཛད་མཁན་ཅིག་ཏན་ཏན་ཡིན་ནོག། སྐྱོད་པ་སང་། ཕ་མ་བསྟེན་མཁན་ནི་སེམས་ཅན་ཅིག་ཡིན་པ་ནས་ཕར་ལ། ང་ཏང་དེ་ཟུག་ཞིག་ཧ་གོ་དགོས་ཀི་ང་ཏང་སྐྱེ་བ་ནས་སྐྱེ་བ་སྐྱེ་བ་ནས་སྐྱེ་བ་ཡང་ཡང་བསྟེན་ཟ་ནས་ཡང་དེ་ནི་ཕ་མའི་དྲིན་གྱིས་བསྐྱངས་མཁན་ཅིག་ང་ཏང་ཏན་ཏན་ཡིན་ནོག་ཞུ་ཅིག། ཨི་ཚེ་ནི་མང་པོ་ཡིན་ན་ལོ་100་ཡིན་འགྲོ། སོང་ཙང་ཨི་ཚེ་100་ནང་གཅིག་གི་སྔ་ལ་ང་ཏང་སྐྱེ་བ་གཞན་མ་ཞིག་ཡོད་དོ་ནོག། ཡང་དེ་བས་སང་ཡང་100་ནང་གཅིག་གི་སྔ་ལ་ཡང་སྐྱེ་བ་གཞན་མ་ཞིག་ཡོད་དོ་ནོག། དེ་ནི་ང་ཏང་སེམས་ཅན་དུད་འགྲོ་ཞིག་ཡིན་ན་ལོ་20་30་ཞིག་མ་ནེ་ཅི་ཚོན། དེ་ཟུག་ཞིག་ཡིན་ན་ཡང་སྐྱེ་བ་བོ་བཞེས་པིན་བཞེས་པིན་བཞེས་པིན་འདུག་ག་ཀྱག། སོང་པ་སང་། དེ་ཟུག་གི་ང་ཏང་སྐྱེ་བ་ཐོག་མ་མེད་པ་ནས་ང་ཏང་ཡོང་མཁན་ཅིག་སོང་པ་སང་སྐྱེ་བ་སྔན་མ་མ་ནེ་མཐའ་མ་ནེ་མེད་མཁན་ཅིག་སོང་པ་སང་སེམས་ཅན་ནང་ང་ཏང་མ་གྱུར་མཁན་ནང་མཐའ་མ་ནེ་མེད་དེ་སེམས་ཅན། ང་ཏང་དྲིན་ནི་བསྐྱངས་མཁན་ནང་མཐའ་མ་ནེ་མེད་དེ་སེམས་ཅན། འོ་དེ་ཟུག་ཞིག་སྐྱོད་པ་སང་དེ་དེའི་ཕྱོགས་ནས་ང་ཏང་དྲིན་བསམ་དགོས་ཤེས་པོ་མ་ནེ་ཁག་ཅན་ཡིན་ནོག། ཅིག་ཕ་མའི་དྲིན་བསམ་ཤེས་པོ། བཀའ་དྲིན་བསམ་ཤེས་པོ། སྐུ་དྲིན་བསམ་ཤེས་པོ་ཧ་ལས་པའི་ཁག་ཅན་ཡིན་ནོག། སོང་པ་སང་ད་དེ་སེམས་ཅན་ཚང་མའི་ཕིའ་སངས་རྒྱས་སི་གོ་འཕང་ཞིག་ཅི་ནས་ཀྱང་ཐོབ་བཅུག་ཡིན་བསམ། ཅི་ཕིའ་ཟེར་ན་སེམས་ཅན་ཐམས་ཅད་སྡུག་བསྔལ་ལས་བསྒྲལ་བཅུག་ཅེས་སི་ཕིའ། སེམས་ཅན་ཐམས་ཅད་ལ་སྐྱིད་པོ་ཞིག་ཡོང་ན་བསམ་པའི་བསམ་པའོ། ད་སེམས་ཅན་ཐམས་ཅད་ལ་སྐྱིད་པོ་ཡོང་མཁན་པོ་ད་དེ་རིང་ང་རང་ཅིག་རྙེད་དཀའ་བ་དལ་འབྱོར་རྟེན་བཟང་མི་ལུས་རིན་པོ་ཆེ་ཐོབ། མཇལ་དཀའ་བ་སངས་རྒྱས་སི་བསྟན་པ་ནང་མཇལ། འཕྲད་དཀའ་བ་ཐེག་པ་ཆེན་པོའི་དགེ་བའི་བཤེས་དང་འཕྲད། དེ་ནི་རང་རང་ཅིག་ཆོས་ཞུ་ཅེས་སི་དད་པ་ཨི་ཟུག་ཡོད། དེ་ནི་རྣམ་དཔྱོད་དང་ཡོད། དེ་ཟུག་ཞིག་ཡོད་དེ་དུས་ལ་ཡ་ད་སེམས་ཅན་ཐམས་ཅད་དེ་ཅིག་དོན་ཅོ་ཅེས་སི་གོ་སྐབས་ཨི་བའི་སང་ལྟས་ཅིག་ག་ནི་ཡོད། ཞུ་པ་སང་ད་ཨི་བོ་མ་ནེ་བཀོད་ལ་མ་ནེ་མ་ས་ལ་ཡ། དེ་སེམས་ཅན་ཐམས་ཅད་དེ་ཡ་དོན་དག་ཅོ་ཡིན་ཞུ་མཁན་པོ། དེ་ཨི་ཙོགས་སི་ང་ཏང་མི་ལུས་རིན་ཅན་ཅིག་ཐོབ་སེ་ཅི་ཚང་མ་ཚང་སྐ་ནས་མི་ལུས་རིན་པོ་ཆེ་ཐོབ་སྟེ་དེ་ནི་བདེན་པ་ཁོ་རང་སེམས་ཅན་ནི་དོན་ཅོ་ཅེས་ཞིག་མ་ཆ་ན་ནི། དེ་ནི་ད་པེ་ཁོ་རང་དཔེ་ཨི་ཟུག་ཞིག་བོར་འདུག་ག་ལེ། ནམ་རྒྱུན་ནི་ང་ཏང་པེ་ནང་པེ་སྐྱོ་མོ་ཡོད་མཁན་ཆོས་ས་ལ་ནང་པེ་ཉལ་བ་ཅན་ཅིག་ཡིན། པེ་མི་ཉལ་བ་ཅན་ཅིག་ཡོད་ན་ཧ་ལས་པའི་ཉལ་བ་ཅན་ཅིག་ཅང་མེད་མཁན་ཅིག་ཡོད་ན། དེ་དེའོ་ཐོ་རེ་ཁོང་པེ་ཅིག་དེ་ངོ་ཤེས་ནས་ས་འོག་ཅིག་ནས་ཡང་ན་ཞིང་ཅིག་ཟུག་ཅོ་ཡིན་ཅིག་གི་པེ་རྩེ་པོ་གང་གསེར་ཐོབ་མཁན་ཆོས། ད་རྩེ་པོ་གང་གསེར་ཐོབ་སེ་ཡོད་ན་ད་གསེར་ཐོབ་མཁན་པོ། དེ་ནི་ཁྱིམ་མཚེས་པ་ཞིག་ག་ཡང་ཁོ་ར་མདུན་ལ་ཡོད་མཁན་ནི་མི་ཞིག་ག་བཅོལ་པ་སང་། དེ་གསེར་པོ་ཁྱིམ་མཚེས་པ་ཞིག་ག་བཅོལ་ལེ་ན་ཡང་དེ་པེ་ཁོ་རང་ཞིང་ཡིན་ན་ཨི་ཟུག་ཅོ་ཙོགས་ཡང་གསེར་རྩ་ལ་ཙོགས་ཐོ་རེ་ནས་ཡང་གསེར་རྩ་ལ་ཙོགས་ཟེར་ནོག་ཞུ་ནོག་ད། འདུག་ག། གལ་ཏེ་ང་ཏང་ཨི་ལན་ང་ཏང་ཐོབ་སྐ་ནས་དལ་འབྱོར་རྟེན་བཟང་མི་ལུས་རིན་པོ་ཆེ་ཨི་ཙོགས་སེ་པེ་རྩ་ཅན་ཅིག་ཅི་ཚང་མ་ཚང་སེ་ཡོད་མཁན་ཅིག་ཅིག་གི་སངས་རྒྱས་བསྟན་པ་ཡིན་འགྲོ། ཐེག་པ་ཆེན་པོའི་དགེ་བའི་བཤེས་གཉེན་ཡིན་འགྲོ། རང་རང་རྣམ་དཔྱོད་ཡིན་འགྲོ། པེ་ཟླ་བ་དགེ་དང་སྦྱོར་བ་བཅུ་ཚང་མ་ཅིག་དེ་ཡོན་ཏན་ཚང་མ་ཚང་སེ་ཡོད་མཁན་ནི་ཨི་ཙོགས་སེ་མི་ལུས་རིན་པོ་ཆེ་ཞིག་ཐོབ་པ་ན་མཉམ་པོ་ད་ཨི་བོ་ང་ཏང་ཡུས་མ་ཅོ་ཨ། ཨི་བོ་བཀོད་ལ་ས་ལེ། འདུག་ག་ལེ། ཨི་བོའི་ཕན་ཐོགས་མ་ནེ་མ་ནེ་ན། ཡང་སྐྱེ་བ་ང་ཡང་སྟིང་མ་ཞིག་ཐོབ་ན། ཡང་ང་མི་ཞིག་ག་སྐྱེ་ན་བསམ་པའི་རེ་བ་ཅོ་ག་རེ་བ་ཅོ་ན་ནི་དེ་བདེན་པ་དེ་རིང་རྩེ་པོ་གང་ཐོབ་མཁན་ནི་གསེར་པོ་ཡུས་མ་ཅོ་ཨ། དེ་ཐོ་རེ་ཡང་རྩེ་པོ་གང་ཐོབ་ན་བསམ་སེ་ཡང་ས་འགྲོ་ཡིན་ཅིག་གི་ས་འགྲོ་ཡིན་ཅིག་གི་མི་ཚེ་ཕུད་མཁན་ཙོགས་ཤིག་ཡིན་ཀྱག་ལེ། འོ་ན་རྩེ་པོ་ཡང་ཐོ་རེ་རྩེ་པོ་གང་གསེར་ཐོབ་ཀྱང་ཅི་ཅོ་ཡིན། དེ་རིང་ཨི་ཉལ་བ་ཅན་ནི་སྡུག་བསྔལ་པོ་ཨི་རྩེ་པོ་གང་གསེར་པོ་སེལ་མ་ཐུབ་ན། ཡང་རྩེ་པོ་གང་ཐོབ་ན་བསམ་པའི་དེ་ཟུག་རེ་བ་ཅོ་ཙོགས་ཤིག་ནོག་ལེ། དེ་ཟེར་ན་སྐྱེ་བ་སྟིང་མ་མི་ཡ་སྐྱེ་ཤིག་བསམ་མཁན་པོ་ཡང་ཅི་ཅོ་ལེ། ཡ་ཞིང་ལ་མཛད་མཁན་ཅིག་ནི་ཡང་ཞིང་ལ་མཛད་ད་ལེ་མི་སྐྱེ་བ་སྟིང་མ་མི་ཡ་སྐྱེ་ན་ཞུས་ཏེ་ན། ཡང་ན། སྐྱེ་བ་སྟིང་མ་མི་ཡ་སྐྱེ་ཤི་ཟེར་ཞུ་མཁན་པོ་དག་ས་ཡང་ཨོ་ཕིས་ཤིག་ཙོགས་ཤིག་ལྟད་མོ་ཞིག་ཕྱག་ལས་མཛད་ན་ཡང་སྐྱེ་བ་སྟིང་མ་མི་ཡ་སྐྱེ་སི་ཡང་ཨོ་ཕིས་ལ་ཕྱག་ལས་མཛད་ཅེས་གཅིག་པའི་ཕེ་ཡིན་ཏེ་ནོག་ག་ལེ། དེ་ཟུག་མེད་ན་ལ་དེ་བདེན་པ་ཁོ་ར་ད་ཡིན་ནས་ན་པའི་མགོ་འཁོར་ཏེ་མ་ནས་མི་ལུས་ཤེས་སི་དེ་ཟུག་ཐུགས་བསམ་ཅིག་སལ་དགོས་ཤེས་ཁག་ཅན་ཡིན་ཀྱག་ལེ། ཨི་འཁོར་བའི་ནང་ཡང་ཡང་མགོ་འཁོར་ཏེ་མ་ལུས་ས་ད་པའི་ད་དེ་རིང་ཨི་ཙོགས་སེ་པའི་ཅི་ཚང་མ་ཚང་སེ་ཡོད་ཀ་ནས་མི་ལུས་རིན་པོ་ཆེ་ཞིག་ཐོབ། ད་དེ་རིང་ཨི་མི་ལུས་རིན་པོ་ཆེ་པའི་ཁོ་རང་བཀོད་ལ་མ་ནས་མ་ས་ལ། ཉི་མ་གཅིག་ཡིན་ན་ཡང་པའི་ག་འདྲ་གཅིག་ཡིན་ན་ཡང་པའི་ཙམ་ཐུབ་ཁོ་རང་ཆོས་སུ་ཆོ་ག་སལ་དགོས་ཤེས་པོ་ཧ་ལས་པའི་ཁག་ཅན་ཡིན་ཀྱག་ལེ། སྐྱེ་བ་སྟིང་མ་མི་ལུས་ཤིག་ཐོབ་ན་ཡང་མདང་དེ་རིང་ཙོགས་ལ་ཡ། ཨེ་ནས་ང་ཏང་ཨི་ཟུག་ཆོས་ཤུགས་ཆེན་མོ་ནང་ཉམས་ལེན་ཤུགས་ཆེན་མོ་ནང་ཉེ་ད་ང་རང་མཐོང་ཚུལ་ཙོགས་ཤིག་ཧ། ལོ་20ཞིག་སྔ་ལ་ལ་དྭགས་ལ། དེ་ཡང་ད་དཔེར་ན་གླེ་ཁྲོམ་ཙོགས་ཤིག་ག་ཡིན་ན་ཡང་དེ་ནི་ཁྲོམ་མ་ཡིན་ན་ཅིག་བླ་མ་དགེ་སློང་ཀུན་ལ་ཡ་རྩི་བ་ཙོགས་ཤིག་གུས་པ་ཙོགས་ཤིག་ཡོད་མཁན་པོ་མདང་འདི་ལ་ཙ་པིག་ཞིག་དེ་ཙམ་མེད་མཁན་ཙོགས་ཤིག་ད་ང་རང་མཐོང་ཚུལ་ནོར་ཏེ་ན་མ་ནི་ངས་དེ་ཟུག་ཞིག་ང་རང་ཅིག་སེམས་ནང་ཚོར་བ་ཞིག་ཏན་ཏན་ཡོང་། ཡང་མདང་འདི་རེ་ཡང་ང་དེ་ལ་དྭགས་སྤྱི་ཚོགས་ལ་དྭགས་གཅིག་པའི་སྤྱི་ཚོགས་མ་ན་ལ་ཡང་སྤྱི་ཚོགས་གཞན་མའི་ནང་ཡང་འོ་དེ་ཟུག་ཏན་ཏན་ཁོ་རང་འདུག་ཞུ་རུ་བ། ད་སུ་སྐྱོད་པ་སང་ཨི་ཟུག་ལོ་20འི་ནང་དེ་ཟ་ཅུག་ཕ་རག་དེ་ཟུག་ཞིག་ཆད་ན་ད་སྟིང་མ་མི་ལུས་ཤིག་ག་སྐྱེས་ན་ཡང་དེ་བདེན་པ་ག་ཟུག་ཞིག་ཡོད་ག་རུ་ཅིག་སྐྱེས་ཆོས་ཡོད་ས་ཞིག་ག་སྐྱེས་ན་མི་སྐྱེ། ཆོས་ཡོད་ས་ཞིག་ག་ང་ཏང་པའི་ཡང་པའི་ཆོས་ཤུགས་ཆེན་མོ་དར་ཡོད་ཀ་ནས་ང་ཏང་བོད་ནང་ལ་དྭགས་ཙོགས་ཤིག་ཡིན་ན་ཡང་ཡང་ང་ཏང་སྐྱེ་བ་སྟིང་མ་ང་ཏང་ཡང་ཅིག་སླེབས་ཟ་ནས་ཡང་ཨི་ཟུག་ཞིག་ཡོད་ད་མེད་ད་ཅི་པ་ད། མདང་འདི་རེ་ང་ཏང་ཚང་མ་ཡོད་ཀ་ནས་ད་པའི་བླ་མ་སྐྱེས་ཆེན་དང་འཕགས་པ་སྤྱན་རས་གཟིགས་སྐུ་དངོས་སུ་ཡང་ཡང་ཅིག་ང་ཏང་རང་ཡུལ་ལ་དྭགས་ལ་ཡ་ཕེབས་ཅེས་ཆ་མ་ཚད། ཞི་བའི་ཚལ་ལ་ཡང་ཡང་བཀའ་ཆོས་སྩལ་ཏེ་ནོག། དུས་འཁོར་དབང་ཆེན་ཡང་ཡང་གནང་སྟེ་ནོག། དེ་དང་དེ་ཚོ་ནས་གསུང་ཆོས་ཟབ་མོ་ཡང་ཡང་གནང་སྟེ། དེའི་ཙོགས་སེ་དུས་ཤིག་ང་ཏང་སྟིང་མ་ཞིག་ཡོད་ད་མེད་ཅི་པ་ད་ལེ། མི་ཚེ་སྐྱེ་བ་སྟིང་མ་མི་ལུས་རིན་པོ་ཆེ་ཐོབ་ན་ཡང་ཨི་ཟུག་རྩ་ཅན་ཞིག་དང་ཨི་ཟུག་ཁོ་རང་མཐུན་རྐྱེན་ཅི་ཚང་མ་ཚང་སྟེ་ཡོད་མཁན་ཞིག་སྐྱེ་བ་སྟིང་མ་ནས་ཐོབ་ཅེས་པོ་ངས་བསམ་པས་ན་དཀགས་པོ་ཞིག་མ་ན་ཡིན་བསམ་མ་རག། ཤོད་པ་སང་ཨི་དག་ས་ཨི་ཙོགས་སེ་ཅི་ཚང་མ་ཚང་སྟེ་ཡོད་མཁན་ནི་མི་ལུས་རིན་པོ་ཆེ་ཐོབ་པ་ན་མཉམ་པོ་དེ་བཀོད་ལ་མ་ནས་མ་ས་ལ་ཡ། ཁོ་རང་ཙམ་ཞིག་ཡིན་ན་ཡང་ཆོས་སུ་ཆོ་ག་སལ་དགོས་ཤེས་པོ་ཧ་ལས་པའི་ཁག་ཅན་ནང་རྩ་ཅན་རང་ར་ཚོར་རང་དགོས། དེ་ཟུག་གི་སལ་ལང་དགོས། དེ་ནས་དེའུ་སལ་ལ་ཡང་ཕྱོགས་གཞན་ཞིག་ནས་ད་དེ་ཙོགས་སེ་པའི་སེམས་ཅན་ཚང་མའི་ཕའི་དོན་མེད་ཁ་མེད་ཅིག་བཅོས་ཡིན། སེམས་ཅན་ཐམས་ཅད་དེ་པའི་ང་ཏང་སྡུག་བསྔལ་པོ་པའི་ངས་ང་རང་མེད་མཁན་བཅོས་ཡིན། སངས་རྒྱས་སི་གོ་འཕང་པོ་དེ་པའི་ཐོབ་བཅུག་ཡིན་བསམ་མ་ལ་སེམས་ཅན་ཐམས་ཅད་དེ་སྡུག་བསྔལ་པོ་མེད་མཁན་བཅོས་ཡིན་བསམ་པའི་བསམ་པའོ་ཤུགས་ཆེན་མོ་དགོས་ས། དེའུ་ཡོང་བ་ལ། ད་སེམས་ཅན་ཐམས་ཅད་དེ་དྲིན་བསམ་དགོས་ཤེས་པོ་མ་ནི་ཁག་ཅན་ཡིན་ཀྱག་ལ། ཧ་ལས་པའི་ཁག་ཅན་ཡིན་ཀྱག། ད་དཔེ་དེ་འཇིག་ཡིན་ན་སྐྱེ་བ་ཡིན་ནས་ཀ་ཐུགས་བསམ་སལ་ན་ཡང་ཕ་མའི་དྲིན་བསམ་ཅེས། རང་རང་ཡོང་བ་དྲིན་ནས་སྐྱང་མཁན་གུན་ནས་བཀའ་དྲིན་བསམ་ཅེས། ཨང་བ་ཁོང་སྐུ་དྲིན་འཇལ་དགོས་ཤེས་པོ་ཧ་ལས་པའི་ཁག་ཅན་ཡིན་ཀྱག། དེ་ན་ཙོགས་ལ་ཡ་སྐྱེ་བ་ཡི་ཕ་མའི་བཀའ་དྲིན་པོ་བསམ་དགོས། ཡང་ཡང་བསམ་དགོས་ཤེས་པོ་ཧ་ལས་པའི་ཁག་ཅན་ཡིན་ནོག་ལེ། ང་པའི་ཆོས་པ་ཉམས་ལེན་ཁག་ཅན་ཞིག་ང་ཆོས་ཧྲན་ཏེ་ཞིག་ཅོ་དགོས་ཤེས་ཡོད། ང་སང་ཕ་མ་གུན་ཁག་ཅན་མན། ཡོང་བ་དྲིན་ནས་སྐྱང་མཁན་ནི་དགེ་བའི་བཤེས་གཉེན་རང་ར་ཆོས་སྣ་གཅིག་མ་ནས་ལབ་སྟེ་མེད་ན་ཡང་དེ་དགེ་བའི་བཤེས་གཉེན་གུན་ནའང་བཀའ་དྲིན་ཆེན་མོ་ཏན་ཏན་བརྩི་དགོས། རང་ར་ཆུན་ནས་ཕར་ལ་ཡར་དགེ་བའི་ས་བོན་པོ་རང་ར་སེམས་མེད་ན་བཏབ་མཁན་ནི་ཕ་མ་དགེ་བའི་བཤེས་གཉེན་འགྲོ་སློབ་གྲྭའི་དགེ་རྒན་འགྲོ་དེ་ཟུག་ཚང་མ་པའི་ཁོ་རང་བཀའ་དྲིན་བསམ་དགོས་ཤེས་མ་ཁག་ཅན་ཡིན་ཀྱག། དེ་དེའུ་བསམ་མ་ནང་མཉམ་པོ་དེ་ནི་བདེན་པ་ཁོ་ར་ཁོ་ནི་ཕའི་ཅི་དོང་ཞིག་བཅོས་ན་ཧ་ལ་བསམ་པའི་བསམ་པའོ་རང་བཞིན་ཡོང་ང་ནོག། དེ་ན་ཙོགས་ལ་ཁོང་གཅིག་པོ་མ་ན་སྐྱེ་བ་དེའི་ཟུག་གཅིག་པོ་མ་ན་ལ་དུས་སྔ་ཕྱི་ཞིག་མ་ནས་ཡིན་ན་སྐྱེ་བའི་ཀ་ཕན་ཐོགས་མཁན་ནི་ཕ་མ་ཙོགས་ལ་སྐྱེ་བ་སྔན་མ་ཡང་ཕ་མ་གཞན་མ་ཞིག་ཕན་ཐོགས། དེ་སྐྱེ་བ་སྔན་མ་ཡང་ཕ་མ་ཞིག་ཕན་ཐོགས། ང་ཏང་ཕན་ཐོགས་ཅེས་དང་ང་ཏང་སྐུ་དྲིན་པོ་ཁོ་ཚང་མའི་ཙོགས་ཡོད་དེ་ནོག། སེམས་ཅན་ཚང་མས་ང་ཏང་ཕྱོགས་སྐུ་དྲིན་པོ་ཙོགས་ཡོད་དེ་ནོག། དེ་ནས་ང་ཏང་ཨི་སྐྱེ་བའི་ཀ་ང་ཏང་དུས་པོ་ཉེ་མོ་ཞིག་སོང་། དེ་ནས་ང་ཏང་ཨི་དུ་བ་ང་ཏང་སེམས་ན་ཡོད་པ་སང་། ང་ཏང་ཡང་ཅིག་སེམས་ན་ཁྱད་ཅིག་སོ་སོ་ཞིག་ཡོང་ན་མ་ནས་གཞན་སེམས་ཅན་ཐམས་ཅད་དེ་ང་ཏང་ཡིན་བ་སྐུ་དྲིན་པོ་ཙོགས་ཡོད་དེ་ནོག། ང་ཏང་ཚེ་འདིའི་ཕ་མ་སྐུ་དྲིན་འཁོར་མེད་དེ་འཇུ་ཡ་ཙོགས་ལ་ཡ། སེམས་ཅན་ཐམས་ཅད་ང་ཏང་སྐྱེ་བ་སྔན་མ་སྔན་མའི་ཕ་མ་ཡིན་པ་སང་སེམས་ཅན་ཐམས་ཅད་དེ་སྐུ་དྲིན་འཁོར་མེད་དེ་ཀྱག། ད་དེ་རིང་ང་ཏང་ཨི་ཙོགས་སེ་དལ་འབྱོར་རྟེན་བཟང་མི་ལུས་རིན་པོ་ཆེ་ཐོབ། སངས་རྒྱས་སི་བསྟན་པ་ནང་མཇལ། ཐེག་པ་ཆེན་པོ་དགེ་བའི་བཤེས་ནང་འཕྲད། དེ་ནས་རང་རང་རྣམ་དཔྱོད་ཅིག་ཡང་ཡོད། དད་པ་ཞིག་ཡང་ཡོད། ཅི་ཚང་མ་ཞིག་ཚང་སེ་ཡོད་ད་ན་མཉམ་པོ་འཇིག་རྟེན་ནི་བྱ་བ་རབ་རོབ་ཡ་འཁོར་རེ་དབུ་འཁོར་རེ་ཡང་ན་མགོ་འཁོར་རེ་མ་ནས་མ་བཞུགས་ས་ཡ། ཁོང་ཚང་མའི་སྐུ་དྲིན་འཁོར་མེད་དེ་ཕ་མ་ཙོགས་ལ་ཡ་སེམས་ཅན་ཐམས་ཅད་དེ་ཚེ་འདིའི་ཕ་མ་ཙོགས་ལ་ཡ་སེམས་ཅན་ཐམས་ཅད་སྐུ་དྲིན་འཁོར་མེད་དེ་ཕ་མ་ཏན་ཏན་ཡིན་ཀྱག། དེ་ཙོགས་སེ་སྐུ་དྲིན་པོ་ཡང་ཡང་བསམ་དགོས་ཤེས། ཨི་སྤེ་ར་བོ་ཡང་ཡང་བསམ་དགོས་ཤེས་མ་ནི་ཁག་ཅན་ཡིན་ཀྱག། དེ་ནི་ཨི་སྤེ་ར་བོ་བསམ་མ་ན་མཉམ་པོ་དེ་ནི་སེམས་ཅན་ཐམས་ཅད་དེ་ཕི་ཡ་ཅི་གཏོང་ཞིག་བཅོ་ཡིན་བསམ་པའི་བསམ་པ་བོ་ཤུགས་ཆེན་མོ་སྐྱེ་ཀྱག། དེ་ཤུགས་ཆེན་མོ་སྐྱེ་ན་མཉམ་པོ་ད་དེ་ནས་པེ་ཁོ་རང་ཀུ་ལེ་ཀུ་ལེ་སེམས་ཅན་ཐམས་ཅད་ལ་ཡ་སྐྱིད་པོ་ཞིག་ཡོང་ན་སྡུག་བསྔལ་ཞིག་མ་ཡོང་ན་བསམ་པའི་བསམ་པ་ཞིག་དང་། དེ་ནས་པེ་སེམས་ཅན་ཐམས་ཅད་དེ་ཕི་ཡ་པེ་སྡུག་བསྔལ་མི་ཡོང་ཅེས་པོ་ད་པེ་ཁོ་རང་ང་རང་ཡང་བཅོ་ཡིན། ངས་ཡང་པེ་དེ་ཆོག་ཙམ་ཐུབ་བཅོ་ཡིན། དེ་དེ་བོ་ཆོག་དག་ས་ང་ཅང་ནུས་པ་མི་རུག། སངས་རྒྱས་སི་གོ་འཕང་ཞིག་མ་ཐོབ་ན་མ་ནས་ཡོང་ཅེས་མ་ནས་མི་རུག། དེ་བོ་ཕི་ཡ་སངས་རྒྱས་སི་གོ་འཕང་པོ་ཅི་ནས་ཀྱང་ཐོབ་བཅུག་དགོས་ཤེས་འདུག། དེ་བོ་ཕི་ཡ་ངས་དགེ་བ་ཅི་ཞིག་བཅོས་ན་ཡང་དེ་བོ་ཐོབ་ཅེས་སི་རྒྱུ་ཡ་གྱུར་ཅིག་ཟེར་ཏེ། ང་ཏང་ཁ་ཏང་ཉི་མ་གཅིག་ནང་ལོ་ཁམས་པ་སིག་ཟ་ནས་ཡིན་ན་ཡང་པག་པོ་གཅིག་ནང་པག་ཚིར་གཅིག་ཁམས་པ་མ་ནས་མི་སྡོད་དང་མེད་མ་སྡོད་ན་ཡང་དེ་ནི་ང་ཏང་ཀུ་ལེ་ཀུ་ལེ་ཡ་པག་པོ་རེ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 ་ཀ་ནས་ཡང་ཁམས་པ་མ་སྡོད་དིན་སྡོད་དིན་སྡོད་དིན་སོང་སེ་ཡོད་ད་ཚུ་ཆ་ཙོགས་ལ་ཡ། དེ་ནི་ང་ཏང་དགེ་བ་སྣ་གཅིག་བཅོ་ན་ཡང་པེ་དགེ་བ་སྣ་གཅིག་པོ་པེ་སྙིང་ཁོང་རུས་པའི་གཏིང་ནས་ཡ་ཐུགས་བསམ་པོ་སེམས་ཅན་ཐམས་ཅད་སྡུག་བསྔལ་ལས་འཁོར་བའི་སྡུག་བསྔལ་ལས་ཐར་བཅུག་ཅེས་སི་ཕི་ཡ་ང་རང་སངས་རྒྱས་སི་གོ་འཕང་ཞིག་མ་ཐོབ་ན་མ་ནས་ཡོང་ཅེས་མི་རུག། སངས་རྒྱས་སི་གོ་འཕང་པོ་མེད་ཁ་མེད་ཐོབ་བཅུག་དགོས་སོགས། དེ་ཐོབ་པ་ལ་ཚོགས་དགེ་བ་དགེ་སྦྱོར་ག་ཟུག་ཞིག་བསགས་ན་ཡང་དགེ་བ་རེ་རེ་བཅོས་ན་ཡང་དེ་བོའི་ཆོག་ཉེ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 ་ཏན་ཏན་སོང་སེ་ཟུག། དེ་ཟུག་ཐུགས་བསམ་ཞིག་བསགས་ན་དེ་ནི་རང་རང་ཚེ་འདིའི་དོན་དག་གང་འགྲུབ་བ་ནོག། སྐྱེ་བ་རྟིང་མའི་དོན་དག་གང་འགྲུབ་བ་ནོག། འཁོར་བ་ནས་ཐར་ཅེས་པོའང་དེ་ནས་ཀ་ནས་ཡོང་བ་ནོག། སྐྱེ་བ་རྟིང་མ་མི་དང་ལྷ་སྐྱེ་བ་ཐོབ་ཅེས་པོའང་དེ་ནས་ཀ་ནས་ཡོང་བ་ནོག། ཚེ་འདི་ནང་ནད་ན་ཚ་སྡུག་བསྔལ་ཉུང་ང་ཡོང་ཅེས་ཡིན་འགྲོ། ཨེ་ནས་པེ་སྐྱིད་པོ་ནང་བདེ་བའི་ཅིག་སེམས་ཁེངས་སེ་ཡོད་མཁན་ཞིག་ཡང་དེ་བོ་ཡོང་བ་ནོག། རང་རང་དོན་དག་པོའང་དེ་བོ་འགྲུབ་འདུག། གཞན་མ་སེམས་ཅན་ཐམས་ཅད་དུ་དོན་དག་པོའང་དེ་བོ་འགྲུབ་འདུག། ཞུ་དུས་སང་དེ་ཟུག་ཐུགས་བསམ་ས་ལེ་ན་སངས་རྒྱས་སི་གོ་འཕང་དགེ་བ་སྣ་གཅིག་མ་ནས་མ་བཅོས་ན་ཡང་སེམས་ཅན་ཚང་མའི་ཕི་ཡ་སངས་རྒྱས་སི་གོ་འཕང་ཐོབ་ཅེས་སི་ཕི་ཡ་ཡིན་བསམ་པའི་ཐུགས་བསམ་དེ་ཟུག་སལ་དགོས་ཤེས་པོ་ཁག་ཅན་ཡིན་ཀྱག། དེ་ཐོ་རེ་ནས་ང་ཏང་ཡོན་ཏན་གཞིར་གྱུར་མ་དངོས་གཞི་ང་ཏང་ཤོ་ལོ་ཀ་རེ་རེ་ཆ་ནང་ག་ཟུག་ཆ་ནང་ང་ཏང་ཨི་ཟུག་བསྟན་ཏེ་ནས་ཨི་ཟུག་བཅོ་ཡིན། དེ་དེའི་ཆ་མཁན་པོའང་དེ་ནི་པེ་ཁོ་རང་དེ་རིང་ནས་སྐུལ་སློང་བཅོས་ཏེ་ད་མདོ་སྔགས་གཉིས་ཀའི་ཉམས་ལེན་ཚང་མ་མདོ་དང་སྔགས་གཉིས་ཀའི་ཉམས་ལེན་ཚང་མ་ཚང་སྟེ་ཡོད་མཁན་ནི་ཨི་ཆོས་རྩ་ཅན་ཡོན་ཏན་གཞིར་གྱུར་མ་ཞུ་མཁན་པོ་ནི་ཉན་ཅེས་པོའང་དེ་ནི་སེམས་ཅན་ཚང་མའི་ཕི་ཡ་སངས་རྒྱས་སི་གོ་འཕང་ཐོབ་ཅེས་ཤིག་གི་ཕི་ཡ་ཡིན་བསམ་པའི་བསམ་པ་ཞིག་ནང་དེའུ་སྐུལ་སློང་དེ་ཟུག་ཞིག་བཅོས་ཏེ་དེ་ནི་ཐོ་རེ་ནས་ཕར་ལ་ང་ཏང་ཨི་ཟུག་ཆ་ཅེས་སི་ཨི་ཟུག་བཅོ་ཡིན། ང་རང་ཕྱོགས་ནས་ཡང་སྐུལ་སློང་དེ་ཟུག་ཞིག་ཁུར་ཡིན་ན་ཚིག་གསུམ་ཞུ་ཅེས་སི་བརྩོན་འགྲུས་བཅོ་ཡིན། དེ་ངའི་ཕྱོགས་ནས་ཡང་སྐུལ་སློང་དེ་ཟུག་ཞིག་བསྣམས་སེ་དེ་ཐོ་རེ་ནས་ཕར་ལ་ཉན་ཡིན་བསམ་པའི་ཅིག་སྐུལ་སློང་བཅོ་དགོས་ཤེས་དང་དེ་ཟུག་བཅོ་དགོས་ཤེས་པོ་ཁག་ཅན་ཡིན་ཀྱག། དེ་དེའུ་མ་ཚད་ཡང་ང་ཏང་ཉམས་ལེན་པོ་ཅིག་སྙིང་ཁོང་རུས་པའི་གཏིང་ནས་ཉམས་ལེན་ཤུགས་ཆེན་མོ་ཡོང་ཅེས་པོ་དེ་ནི་ཕ་མའི་སྐུ་དྲིན་བསམ་དགོས་ཤེས་ཁག་ཅན་ཡིན་ཀྱག། སེམས་ཅན་ཐམས་ཅད་དེ་སྐུ་དྲིན་བསམ་དགོས་ཤེས་ཁག་ཅན་ཡིན་ཀྱག། ཁོང་ངི་སྐུ་དྲིན་བསམ་སེ་དེ་ནི་ཁོང་ངི་སྐུ་དྲིན་འཇལ་དགོས་ཤེས་འདུག་ཞུས་ཏེ་འདུག་ག་ལེ། སྐུ་དྲིན་ནི་དྲིན་ལན་འཇལ་དགོས་ཤེས་འདུག་བསམ་དགོས་ཤེས་པོ་ཁག་ཅན་ཡིན་ཀྱག། དེ་ནི་དེའུ་བསམ་པ་ན་མཉམ་པོ་དེ་ནི་རང་བཞིན་ནས་སེམས་ཅན་ལ་སྐྱིད་པོ་ཡོང་ན་སྡུག་བསྔལ་མ་ཡོང་ན་དེ་ནི་ང་རང་ཅི་གཏོང་ཞིག་བཅོ་ཡིན། དེའུ་ཕི་ཡ་སངས་རྒྱས་སི་གོ་འཕང་པོ་མ་ཐོབ་ན་མ་ནི་ཉན་ཅེས་མི་རུག་ཞུ་མཁན་ནི་སེམས་པོ་ཁོ་རང་བཞིན་ནས་ཁོ་རང་ཀུ་ལེ་ཀུ་ལེ་ཡོང་ང་ནོག། སོང་པ་སང་ཚང་མས་སང་ཁག་ཅན་པོ་ཡང་ཡང་བསམ་དགོས་ཤེས་པོ་སེམས་ཅན་ནི་སྐུ་དྲིན་ཡིན་ནོག། རང་རང་ཚེ་འདིའི་ཕ་མ་ཡིན་འགྲོ་དགེ་རྒན་ཡིན་འགྲོ་རང་རང་སུ་ཞིག་གི་ཕན་ཐོགས་སོང་ན་དེ་གུན་ནི་སྐུ་དྲིན་མང་པོ་བསམ་དགོས་ས་ཀྱག། དེ་ནི་དེ་བོའི་ཀ་ནས་ང་ཏང་ཅིག་ཨ་ངོ་ཆོག་ག་སྤོས་ཏེ་འདུག་ཚེ་འདིའི་ཕ་མ་གི་ཀ་ནས་སྤོས་ཏེ་སེམས་ཅན་ཐམས་ཅད་ལ་སྤོ་ཅེས་པོ་ཙ་པིག་ཞིག་ལས་སླ་ཡོང་ང་ནོག། དེ་ནི་ང་ལ་ང་ཏང་ཚེ་འདིའི་ཕ་མ་ནང་ཚེ་འདི་ནས་ང་ཏང་ཨིན་བ་དྲིན་ནས་བསྐྱངས་ཏེ་ཡོད་མཁན་ནི་དགེ་རྒན་ཡིན་འགྲོ། འོ་དེ་ན་ཙོགས་ལ་ང་ཏང་ཡང་ནང་མི་ཡིན་འགྲོ། དེ་ཟུག་སུ་ཞིག་ཡིན་ན་ཡང་ཡ་ཏོ་མཛའ་བོ་ཡིན་འགྲོ་ངོ་ཤེས་ཡིན་འགྲོ་དེ་ཟུག་སུ་ཞིག་ཡིན་ནའང་དེ་ཚང་མའི་དྲིན་བསམ་དགོས་ཤེས་པོ་མ་ནི་ཁག་ཅན་ཡིན་ཀྱག། དེ་ན་ནང་མཉམ་པོ་ད་དེ་རིང་སྐུལ་སློང་ངི་ནང་འབྲེལ་ཏེ་ཚིག་གསུམ་ཞུ་ཅེས་སི་འོ་དེ་ཡང་ཚིག་ཁག་ཅན་ཙོགས་ཤིག་ཚོར། སྔོན་འགྲོའི་ཚུལ་ལ་ཡ། ཞུ་བ་སང་ད་ཐོ་རེ་ནས་ང་ཏང་ཡོན་ཏན་གཞིར་གྱུར་མ་དངོས་གཞི་འོ་ཟུག་བཅོ་ཡིན། དེ་ཚང་མ་ལ་ཇུ་ལེ་ཐུགས་རྗེ་ཆེ།